ເຂົາເອົາມາເມືອງໄທ ເອົາມາເມືອງລາວ ຄັນວ່າເອົາມາຖ້ວມຄົນລາວກໍຖ້ວມແລ້ວ ຖ້ວມຄົນໄທກໍຖ້ວມແລ້ວ. ເງິນເຂົາທຸ່ມມາໃນຕະຫຼາດເອເຊຍນີ້ນະ ໃຫ້ເຈົ້າປາບຢາເສບຕິດນີ້ ເປັນມະຫາສານ. ເຈົ້າເອົາເງິນເຂົາມາ ເງິນ DEA ຖາມແມ້ ຄັນວ່າບໍ່ໄດ້ເອົາ ໄປຖາມແມ້ ໄປຖາມໂລດວ່າບໍ່ໄດ້ເອົາ. ປະເທດລາວບໍ່ໄດ້ເອົາບໍ່? ເງິນຕ້ານຢາເສບຕິດນີ້ແມ່ນໃຜບໍ່ໄດ້ເອົາ? ຖາມແດ່. ແຕ່ຫາກຕ້ານບໍ່ໄດ້ເດ້ລະ ຍັງມີເປັນຕົ້ນເປັນຕັນໄຫຼເຂົ້າມາຢູ່ເດ້ລະ. ນີ້ແຫຼະຢາກໃຫ້ເຫັນນະ ຊີ້ໃຫ້ເຫັນຈຸດຕາຍແລ້ວນີ້ນະ. ຈຸດທີ່ເຈົ້າອ່ອນແອທີ່ສຸດ ຈຸດທີ່ເຈົ້າບອບບາງທີ່ສຸດ ຄືຢາເສບຕິດ. ອີຕາທຳຈຶ່ງປະກາດສົງຄາມກັບຢາເສບຕິດ. ອີຕາທຳຈຶ່ງໄປເວເນຊູເອລານັ້ນນະ. ນັ້ນລະ ຄົນທັງໂລກຜູ້ໃດກໍຢາກໄດ້ເງິນໂດລາ ບໍ່ແມ່ນແຕ່ລາວດອກເດີ ຢາກໄດ້ເບິດ. ແມ້ແຕ່ພວກຄ້າຢາເສບຕິດຢາກໄດ້ເງິນໂດລາ ແຕ່ຄ້າເງິນໂດລາບໍ່ໄດ້ ມັນເຫັນ ເຂົານຳເບິ່ງ ເຂົາເຫັນ ມັນຕ້ອງໃຊ້ເງິນຫຍັງ? ໃຊ້ເງິນອັນນັ້ນນະ ເງິນອີ່ສັງ ເງິນນັ້ນ ບິດຄອຍບໍ່ ເງິນອີ່ຫຍັງ ເງິນອີ່ສັງເຂົາຮ້ອງນະ. ນີ້ແຫຼະພີ່ນ້ອງ ເລື່ອງຂອງມັນນະ ເຮົາກໍຮູ້ຈັກເບິດນັ້ນແຫຼະ. ໂລກນີ້ ຖ້າພວກທ່ານຢາກເປັນໂຈນກໍເປັນໂຈນໄດ້ເດີ. ໃນປັດຈຸບັນນີ້ເປັນໂຈນກໍໄດ້ ເປັນຫຍັງກໍໄດ້. ໄທປາບຢາເສບຕິດກໍສົມມຸດນາມຕາມທ້ອງເລື່ອງເສີຍໆ. ບິດຄອຍ ເງິນບິດຄອຍ ເຂົາກໍເອົາຈິງຢູ່ດອກ ແຕ່ຊັ້ນຜູ້ນ້ອຍນະ. ຊັ້ນຜູ້ນ້ອຍເອົາຈິງ ປາບຈິງ ແຕ່ໄປກະຖືກໄປເຄືອຂ່າຍແລ້ວກະຈົບ ໄປຈົບຢູ່ຫັ້ນ ງຽບຢູ່ຫັ້ນນະ. ເອົາລະ ເວົ້າໃຫ້ຟັງສ່ຳນີ້ແຫຼະເລື່ອງນີ້ນະ ແຕ່ວ່າມັນມາແລ້ວ. ແກວກໍບໍ່ໄດ້ໃຊ້ຄົນແກວດອກມາ ແກວກໍເວົ້າໄທແຍະ ເປັນໄທແຍະ ເຂົ້າມາເຄື່ອນໄຫວໃນໄທ. ລາວກໍເວົ້າໄທແຍະ ມາເປັນເຄື່ອນໄຫວໃນໄທ. ລຸງຈຶ່ງເຕືອນວ່າ ຄອມມິວນິດແຊກແຊງປະເທດໄທແລ້ວເດີ ມີແຕ່ປະເທດດຽວທີ່ເຂົາຈະແຊກແຊງໄດ້ ເພາະວ່າບ່ອນອື່ນມັນເປັນຄອມມິວນິດເບິດແລ້ວ. ຂະເໝນກໍເປັນໄປແລ້ວ ລາວກໍເປັນໄປແລ້ວ ພະມ້າກໍເກືອບຊິເປັນແລ້ວ ເຫຼືອແຕ່ປະເທດໄທເທົ່ານັ້ນ. ທີ່ລຸງຈະພູດເຖິງກໍມີແຄ່ປະເທດໄທນະ. ຂໍໂທດ ຂໍອະນຸຍາດບາດຄຳນະຄັບ ຂໍໂທດນະ. ຂໍໂທດ ຊິເວົ້າປານໃດ ຖ້າຄົນບໍ່ຢາກຟັງກໍບໍ່ເຂົ້າໃຈ. ຖ້າຄົນຕັ້ງໃຈຟັງ ລຸງສຸນທະລາວ ລາວສື່ສານຫຍັງກັນນີ້ນີ້? ລາວສື່ສານຫຍັງດຽວນີ້ນະ? ລາວສື່ສານຫຍັງ? ຢາກໃຫ້ໃຜເຂົ້າໃຈ? ຢາກໃຫ້ຄົນໄທເຂົ້າໃຈ ເພື່ອຈະໄດ້ເປັນຫຼັກໃຫ້ຄົນລາວ ເພື່ອຄົນລາວຊິໄດ້ອາໄສ ໄດ້ອາໄສຄົນໄທ ໄດ້ເກາະຫ້ອຍໄປນຳແດ່ ປະຊາທິປະໄຕຫັ້ນນາ. ຄົນລາວນີ້ຢາກແຂວນໄປນຳແດ່. ຢາກໄປສູ່ປະຊາທິປະໄຕນຳຄົນໄທ ຄົນລາວນີ້ນະ. ຈິງນະ ໄມ່ໃຊ່ໄມ່ເລື່ອງຈິງນະ ເລື່ອງຈິງ. ຖ້າປະເທດໄທເປັນຕົວຢ່າງ ເປັນແບບຢ່າງທີ່ດີເລື່ອງປະຊາທິປະໄຕ ເຮົາກໍຈະເກາະຫ້ອຍໄປດ້ວຍ ເຮົາກໍຈະແຂວນລົດໄປດ້ວຍນະ ຂໍພ່ວງໄປດ້ວຍໄດ້ໄໝ? ເປັນເລື່ອງຈິງນະ. ແຕ່ຖ້າວ່າປະເທດໄທແລ້ວໄປໄມ່ໄດ້ແລ້ວ ເຮົາຈະໄປເພິ່ງໃຄນໍ? ເຮົາກໍຈະເພິ່ງພີການັ້ນແຫຼະນະ. ມີແຕ່ພີການັ້ນແຫຼະຈະພາໄປນະ. ເຫັນບໍ່ລະ? ຈະດີຫຼືຈະຮ້າຍ ໃນທີ່ສຸດອີຕາທຳກໍຈະເຮັດແລ້ວ ເວເນຊູເອລາເດີ ປາບຊີເຣຍໄປແລ້ວ ບາຍບາຍ ບາຊາດ ອາຊາດໄປແລ້ວ. ປາບໃຜອີກ? ປາບເວເນຊູເອລາກໍຊິບາຍບາຍຄືກັນເດ້. ເປັນຫຍັງກະຢ່າຕ້າ ລຸງກໍຍັງຄິດເບິ່ງຢູ່ໃດ໋ ຍັງບອກຢູ່ໃດ໋ ໃຫ້ຄົນໄທເລືອກຖືກ ເພາະວ່າອຳນາດທີ່ມັນເປັນນັ້ນ ເປັນຄືຫຼານເວົ້າຫັ້ນນະ ແມ່ນຄົນໄທເອງໄປເລືອກຜິດ ເລືອກໃຫ້ມັນເປັນແບບນັ້ນ. ຄົນໄທທັງປະເທດຍັງບໍ່ເຂົ້າໃຈລຸງເວົ້ານະ. ຄັນເຂົ້າໃຈຕ້ອງເລືອກແບບຄົນອາເມລິກາ. ອາເມລິການີ້ເຂົາໄປສຶກສາວ່າພັກໃດຊິຕັດສິນເດັດຂາດ. ຕອນນີ້ 4 ປີຂ້າງໜ້ານີ້ ອາເມລິກາເຂົາຊິເຮັດຫຍັງ? ປາບພວກໂຈນອົບພະຍົບທີ່ມາຕັ້ງແກ້ງ ມາຕັ້ງກອງທັບ ກອງທັບຢາເສບຕິດ ກອງທັບເທໂຣຣິດໃນອາເມລິກາ. ຕ້ອງເອົາຄົນແບບອີຕາທຳມາປາບ ເອົາຢູ່ໝົດ ເອົາໃຫ້ຢູ່. ຖ້າເອົາແບບໄບເດັນ ບໍ່ໄປບໍ່ມາ ເປີດຮົ້ວໃຫ້ເຂົາມາຊ້ຳ ປ່ອຍເຂົາຂຸດຫຼຸມເຂົ້າມາ ແນ່ ເຂົາກໍບໍ່ເອົາ. ເຂົາຮູ້ຢູ່ວ່າອີຕາໄບເດັນດີ ອີຕາໄບເດັນດີເລື່ອງເສດຖະກິດ ເລື່ອງນັ້ນເລື່ອງນີ້ ເລື່ອງຄຸນນະທຳ ສິນລະທຳອາດຈະດີ ແຕ່ເຂົາຊິເລືອກໃຜມາປາບ? ເຂົາກໍເລືອກແບບຄົນທຳ ແບບເຖົ້າທຳມາປາບ. ນີ້ ຄົນອາເມລິກາເຂົາມີທາງເລືອກ. ແລະຖ້າໃນປະເທດໄທເດ ຄົນໄທຈະເລືອກຄົນແບບໃດມາປາບ? ມາປາບໃຫ້ມັນຢູ່ໝົດນີ້ນະ ປາບໂຈນນີ້ນະ ປາບຄອມມິວນິດນີ້ນະ. ນີ້ ອັນນີ້ແຫຼະຄົນໄທຕ້ອງເລືອກນະ ທີ່ລຸງເວົ້ານະ ຂໍຫ້ອຍໄປນຳຄົນໄທແດ່ເດີ ນັ້ນນະ. ດັ່ງນັ້ນແຫຼະ ຄົນລາວຈຶ່ງບໍ່ມີບ່ອນເພິ່ງຫັ້ນດອກ. ດັ່ງນັ້ນໃນປັດຈຸບັນນີ້ ຫຼາຍຄົນຂຽນມາບອກລຸງວ່າ ບໍ່ໃຫ້ເວົ້າເລື່ອງໄທຫຼາຍວ່າຊັ້ນ. ເອົ້າ ກໍພີ່ນ້ອງຂ້ອຍບໍ່ໃຫ້ເວົ້າຈັ່ງໃດ? ຂ້ອຍກໍຕ້ອງບອກພີ່ນ້ອງຂ້ອຍ ໃຫ້ຮູ້ຈັກວ່າມັນເກີດຫຍັງຂຶ້ນໃນໂລກນີ້. ຂ້ອຍບໍ່ໄດ້ຕໍ່ຕ້ານປະເທດໄທໃດ໋ ຟັງດີໆເດ້ຜູ້ເຈົ້າ ແມ່ນບໍ່? ຂ້າພະເຈົ້າບໍ່ໄດ້ຕໍ່ຕ້ານປະເທດໄທ. ຂ້າພະເຈົ້າສະໜັບສະໜູນປະເທດໄທໃຫ້ເປັນປະຊາທິປະໄຕເລັວໆ ໃຫ້ແຂງແຮງເລັວໆ ໃຫ້ຈະເລີນເລັວໆ. ບັກຄຳດີ ທຳມະວົງນີ້ ໂທ້ ເພິ່ນຄືເປັນຜູ້ເກັ່ງແທ້ນີ້ນະ. ລູກບັກໃດ ລູກອີໃດ ເບິ່ງໜ້າຕາບັກໃສ່ໝວກກາຊ້າງສາມຫົວ ເພິ່ນວ່າ. ວ່າຈັ່ງໃດກໍ ເອົ້າ ທ້າວຄຳດີ ທຳມະວົງ ໄປເບິ່ງແດ່ເດີ ໄປເບິ່ງປະຫວັດແບັກກຣາວມາແດ່ເດີພີ່ນ້ອງ ເບິ່ງຊ່ອຍແດ່ ເອົາໄມມາໄວ້ແດ່ເດີ ທ້າວຄຳດີ ທຳມະວົງ. ລູກນ້ອງບັກທອງສິງ ທຳມະວົງຫັ້ນແຫຼະ ລູກບັກທອງສິງ ທຳມະວົງ ລູກບັກຜີປອບ ລູກບັກຄ້າກັນຊາເຮໂຣອິນ ພີ່ນ້ອງ ລູກບັກພໍ່ຄ້າຢາເສບຕິດ ລູກບັກທອງສິງ ທຳມະວົງ ລູກບັກນາຍຄູ ປ.2 ພີ່ນ້ອງ ລູກບັກນາຍຄູ ປ.2 ພີ່ນ້ອງເອີຍ ບັກຄຳດີ ທຳມະວົງ ລູກບັກນາຍຄູ ປ.2 ບັກເຕ້ຍຂຽດຂາຄຳ ກູຊິຈັບມັດມຶງເຂົ້າໝໍ້ແຫຼະ ເອົາມຶງເຂົ້າໝໍ້ແຫຼະມື້ໜຶ່ງນະ ເດີ ພີ່ນ້ອງເບິ່ງດີໆ ພວກທຳມະວົງນີ້ບໍ່ມີຫຍັງເດ້. ເບິ່ງເອົາ ຂຽນເອົາ ຕາມເອົາແຫຼະ ຄຳດີ ທຳມະວົງຫັ້ນນະ ລູກບັກເຕ້ຍ ລູກບັກຂຽດຂາຄຳ ບັກທອງສິງ ທຳມະວົງ ບັກຊຳເໜືອ ບໍ່ມີຫຍັງ ພີ່ນ້ອງຄົນຊຳເໜືອຟັງເອົາເດີ ບັກຂາຂຽດຂາຄຳນັ້ນນະ ບັກເຕ້ຍ ບັກເຕ້ຍຕື່ນຕົດ ນີ້ແຫຼະ ເງິນຄຣິບໂຕນັ້ນແຫຼະ ມັນຈ່າຍຜ່ານເງິນຄຣິບໂຕເຄີເຣນຊີນັ້ນແຫຼະ ແຕ່ວ່າອາເມລິກາຈັບໄດ້ເບິດ. ຕອນນີ້ປາບຈິງພີ່ນ້ອງ ມັນເດືອດຮ້ອນແລ້ວ ພີ່ນ້ອງຄົນໄທທັງປະເທດຄັບ ຟັງທາງນີ້ຄັບ ພວກທ່ານຢ່າໄປຫຼົງເຊື່ອມັນນະ ລັດທິຄອມມິວນິດໃນຈີນ ໃນລາວ ໃນຫວຽດນາມ ໃນຂະເໝນ ທີ່ເປັນຄອມມິວນິດນັ້ນ ພວກທ່ານຢ່າໄປຫຼົງເຊື່ອມັນນະຄັບ ອາເມລິກາເຂົາໄມ່ໄດ້ເປັນປະລະປັກກັບປະເທດໄທນະຄັບ ຜົມນີ້ນະ ຢັ້ງຢືນເລີຍວ່າອາເມລິກາໄມ່ໄດ້ເປັນປະລະປັກກັບປະເທດໄທ ແຕ່ທຳໄມຄົນບາງຄົນໄປຫຼົງເຊື່ອຄວາມໂຄສະນາຂອງມັນ ບອກວ່າອາເມລິກາໄມ່ດີ ປະເທດໄທແຕ່ກ່ອນນະ ສິນຄ້າທີ່ສົ່ງໄປຈາກໄທນະ 1000 ກວ່າ 2000 ກວ່າລາຍການ ບໍ່ໄດ້ເສຍພາສີພີ່ນ້ອງ. ຫຼັງຈາກປະເທດໄທປະຕິວັດ ການທະຫານປະຕິວັດມານີ້ ອາເມລິກາເຂົາປົດອອກ ເຂົາບອກວ່າປະເທດໄທຈະເລີນແລ້ວ, ເຂົາບອກວ່າປະເທດໄທພັດທະນາແລ້ວ, ສິນຄ້າເຫຼົ່ານັ້ນເຂົາຈຶ່ງເກັບພາສີນຳ. ເຂົາກໍມີສິດເກັບພາສີ ເພາະວ່າເຈົ້າເອົາສິນຄ້າໄປຂາຍປະເທດເຂົາເປັນຂອງທຳມະດາ ແມ່ນບໍ່? ແມ່ນຫຼືບໍ່ແມ່ນ ພີ່ນ້ອງ? ຖາມເບິ່ງ. ເຈົ້າເອົາກຸ້ງ ເຈົ້າເອົາປາ ພັນກວ່າລາຍການເຂົາເກັບພາສີ. ຄຳດີ ທຳມະວົງ ລູກບັກທອງລັກ ພະວັດອົງຕື້ ພະວັດອົງຕື້ຫວາ? ເອົາຮູບມັນມາໃຫ້ແດ່ເດີ. ມັນເກັ່ງຫຼາຍ ຊິເປີດໜ້າມັນເບິ່ງບັກນີ້ນະ. ລູກພະທອງລັກຫວາ? ວັດອົງຕື້ຫວາ? ມັນມາໂຕ້ຖຽງກັນໂລດພີ່ນ້ອງ. ໃຫ້ມັນລຽນຄິວມາໂລດພີ່ນ້ອງ, ມັນລຽນຄິວມາ. ບັກລາວແດງນີ້ນະ ນາຍມັນໃກ້ຈະຕາຍແລ້ວ, ບັດຣັດເຊຍຮ້ອງວາກໆແລ້ວດຽວນີ້ນະ. ໃນເມື່ອນາຍມັນໃກ້ຊິຕາຍແລ້ວ ລູກນ້ອງມັນຊິຢູ່ໄດ້ບໍ່ລະ? ເພິ່ນພາກັນຂົນອາວຸດໃຫຍ່ໆມາຈາກຣັດເຊຍ ເອົາມາໂຊອັບ ເອົາມາເຮັດໃຫ້ລາວແດງເຫັນແລ້ວ ວ້າວ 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 ເພິ່ນວ່າເພິ່ນບໍ່ເຄີຍເຫັນອາວຸດໃຫຍ່. ແຕ່ໃນປະເທດຢູເຄຣນເຂົາເຫັນຫຍັງ? ບັ້ງເຂົ້າຫຼາມໂຕນີ້ນະ ເຂົາເຜົາຖິ້ມເບິດບັ້ງເຂົ້າຫຼາມນະ. ເຂົາເອົາໂດຣນຕົວ 500 ດອນນີ້ນະ ໄປເຜົາຖິ້ມເບິດ. ບັ້ງເຂົ້າຫຼາມໝົດ ແລ່ນຕາຍໄປ ແລ່ນຕາຍໄປໃສ? ແລ່ນຕາຍໄປຕຸກີ ໄປຫາເອໂດແກນ ເອໂດແກນ ສົ່ງບັ້ງເຂົ້າຫຼາມຄືນໃຫ້ຂ້ອຍແດ່, ຂ້ອຍໝົດບັ້ງເຂົ້າຫຼາມແລ້ວດຽວນີ້. ປູຕິນໜ້າຫິ້ວຊິ້ວຂວັນແລ້ວດຽວນີ້ນະ. ໜ້າຫິ້ວຊິ້ວຂວັນແລ້ວດຽວນີ້ນະ. ບັກປູຕິນບໍ່ມີທາງອອກແລ້ວດຽວນີ້. ບັ້ງເຂົ້າຫຼາມໃຫຍ່ໂຕນັ້ນເບິດແລ້ວ, ໄຟໄໝ້ເບິດແລ້ວ, ໃຊ້ການບໍ່ໄດ້ແລ້ວ. ເຂົ້າໃຈແລ້ວບໍ່? ເລື່ອງຂອງມັນນະ ຄວາມຈິງມັນບໍ່ໜີຄວາມຈິງດອກ. ລຸງມີຄວາມໝັ້ນໃຈວ່າ ເພິ່ນວ່າຊິເອົາຢູໂຣບ 5,000 ໜ້າກອງ ເພິ່ນວ່າ. ທ້າວຜີບ້າມັນໂຄສະນາວ່າ ຣັດເຊຍຊິເອົາຢູໂຣບ 5,000 ໜ້າກອງ. ຕາຕະລາວ່າ ໄມ່ຕ້ອງຫ່ວງຫລອກຄັບລຸງ, ເຂົາຖຽງກັນແທບຈະ 24 ຊົ່ວໂມງໃນຄລັບເຮົາສ໌ ໃນຊູມ ໃນຕິກຕັອກ ມີແຕ່ໜຸ່ມສາວ ຄວາມຄິດແຫຼມຄົມທັງນັ້ນ ວິເຄາະວິຈານທຸກລະບອບການເມືອງຄັບ. ກໍເພີ່ມລຸງໃສ່ທີ່ລຸງພູດນັ້ນນະ, ປະສົບການທີ່ລຸງພູດໃຫ້ຟັງນະ ມັນຈະດີນະຄັບ. ລຸງກໍໜ້າຫ່ວງຢູ່, ກໍຂໍໃຫ້ຕັດສິນໃຈຖືກນະຄັບ ລູກຫຼານທຸກຄົນ, ຂໍໃຫ້ຕັດສິນໃຈໃຫ້ຖືກນະ, ແຕ່ຢ່າຮຸນແຮງເໝືອນເນປານນະ. ຢ່າໄປທຳເໝືອນເນປານນະຄັບ, ຢ່າເອົາເນປານໂມເດີນນະ, ໃຫ້ທຳນິ້ມໆ ໜຶບໆ ເລືອກຕັ້ງ ເລືອກຕັ້ງ ຕັດສິນໃຈໄດ້ສຽງຖ້ວມທົ້ນ ມາຈໍຣິຕີ ເອົາມາຈໍຣິຕີ ຊິເອົາພັກໃດກໍໄດ້ ເອົາມາຈໍຣິຕີ ລອງ 4 ປີ ຊິເອົາພັກໃດກໍໄດ້ ພັກດຽວ ຫຼືສອງພັກ ພັກໜຶ່ງມັນມີ 50 ເທົ່ານັ້ນ ນອກຈາກນັ້ນໄດ້ 10 ຄົນ 20 ຄົນ ເອົາເທົ່ານັ້ນ ແຕ່ວ່າເອົາພັກດຽວ ຈະເອົາພັກໃດກໍໄດ້ ໃຫ້ມັນໄດ້ສຽງຖ້ວມທົ້ນ. ຄົນໄທຕ້ອງຕັດສິນໃຈເດັດຂາດເດີ ມາຈໍຣິຕີເດີ ປະຊາທິປະໄຕເດີ. ດັ່ງເຂົາຕັດສິນໃຈໃຫ້ທຳ ເຂົາຈະໃຫ້ທຳລອງ 4 ປີ 4 ປີເທີມແລກ ໄປລອດຫຼືໄປບໍ່ລອດ ເຂົາໃຫ້ທຳ 4 ປີ. ຂອບໃຈທ່ານເຮງ. ດັ່ງນັ້ນ ພີ່ນ້ອງຄົນໄທຄົນລາວຕ້ອງຄິດທີ່ລຸງເວົ້ານີ້ນະ. ການປະສົບການເປັນບົດຮຽນທີ່ລຸງພູດມານີ້ ທັງຄົນລາວຄົນໄທ ລາວຍຸກໃໝ່ ໄທຍຸກໃໝ່ ຕ້ອງຮູ້ຈັກວ່າປະຊາທິປະໄຕມັນແມ່ນອີ່ຫຍັງ. ການຢູ່ດີກິນດີມັນກໍມາຈາກລະບອບປະຊາທິປະໄຕນັ້ນແຫຼະ. ຄົນການາດາເຂົາຢູ່ດີກິນດີ, ຄົນອາເມລິກາເຂົາຢູ່ດີກິນດີ ກໍຍ້ອນປະຊາທິປະໄຕພີ່ນ້ອງ. ເລື່ອງຜູ້ນຳຕັດສິນໃຈແບບໃດ ເພື່ອຜົນປະໂຫຍດຂອງປະຊາຊົນ.